ସୀମା ମୋ ବୁଆ, ଆଜି କାଁ ହେଲା ଯେ ଆମ ନନୀ ମୁହଁକେ ମାରି ଦେଇଛନ୍ ବୋଲୁଛେ? ତମର ନନୀ ଯେନ୍ତା କେ ହେ, ମୋର ଭାଇ ମାନେ ବି ହେନ୍ତା ମୁହଁ। ସତେ? ଯେ ପିଲା। ହେଥିର୍ ଲାଗି ଚୁଟକୁଲାଟେ। ମୋ ନନୀକେ କଥା ଗୁଟେ କହ କହ ବାଗେ ଲାଗୁଛେ ଗୋ ମାମୁଁ। ହେ। ମା, କେନ୍ତା କଥାଟେ କହବ ଯେ, କହି ପକ। କହିଦେମା ନାଇଁ କାଁ? ଆରେ ବନି ଶୁନବ ବଏଲେ କହେମି କଥାଟେ। ଆରେ ହଇଲା ବନି, ମୋର୍ ସୁନ୍ଦରୀ ବନି, ମୋର୍ ଗେହ୍ଲେଇ ବନି, ଶୁନବ ବଏଲେ କହେମି କଥାଟେ। ହେ ନନୀ, ହେ ତୁମର୍ ଲାଗି ଠିକ୍ କରିଛୁ ସୁନ୍ଦରା ପିଲାଟେ, ନାଇଁ କାଁ ଗୋ ମାମୁଁ? ହେ ରାଜା ପିଲାଟେ, ହେ ବନେ ଦିଶୁଛେ ଲୋ। ଆରେ ବନି ଶୁନବ ବଏଲେ କହେମି କଥାଟେ। ଆମେ ନାଇଁ ବିହା ହଉ ନା ଗୋ ମାମୁଁ। ଦେଖୁଛ ଲୋ। ମା, ହେନ୍ତା ଥିବୁ ନ। ହେ ନନୀ, ଆରେ ବନି ଶୁନବ ବଏଲେ କହେମି କଥାଟେ। ହଇଲା ବନି ଶୁନବ ବଏଲେ କହେମି କଥାଟେ। ତୁମର୍ ଲାଗି ଠିକ୍ କରିଛେଁ ସୁନ୍ଦରା ପିଲାଟେ, ହେ ରାଜା ପିଲାଟେ, ଏ ବନି ବନେ ଦିଶୁଛେ ଲୋ। ଏ ବନି ଶୁନବ ବଏଲେ କହେମି କଥାଟେ। ହଇଲା ବନି ଶୁନବ ବଏଲେ କହେମି କଥାଟେ। ଏ ବନି, ମୋର୍ ଗେହ୍ଲେଇ ନନୀ, ମୋର୍ ସୁନ୍ଦରୀ ବନି, ଶୁନବ ବଏଲେ କହେମି କଥାଟେ। ଏ ଭାଜି ସା ମୁନଗା ଢେଁଟି। କେ ରେ ଭାଜି ସା ମୁନଗା ଢେଁଟି? ତୁନେ ଲଗାଲୁ ନୁ। ସତେ? ଏ ଭାଜି ସା ମୁନଗା ଢେଁଟି। ତୁନେ ଲଗାଲୁ ନୁ। ସଞ୍ଜୀବ ଢୁଲିଆ ଡାଇଲଗ ମାରୁଛେ ହଏ ଗୋ ମାଡ଼ି। ସଞ୍ଜୀବ ଢୁଲିଆ ଡାଇଲଗ ମାରୁଛେ ହଏ ଗୋ ମାଡ଼ି। ହଏ। କାନ ପାରି କିରି ଶୁଣ। ସତେ? ଏହେ! ନାଇଁ ବିହା ହଏ ବୋଲେ କହୁଛୁ। କିଏ ରେ? ନାଇଁ ବିହା ବୋଲେ କହୁଛୁ। ଲଭର ଖୋଜୁ କେତରା? ସତେ? ଲଭର ଖୋଜୁ କେତରା? ହଁ, ହଁ। ପିଲା ଛାଡ଼ିକିରି ହଏ ଗୋ ମାଡ଼ି। ହଏ। ବୁଢ଼ା ଖୋଜୁଛୁ ଏକଲା। ସତେ? ଏହେ, ବାର ତରାତରେ ଗୁଞ୍ଚିଲ ହୋ। ହଁ, ହଁ। ବାର ତରାତରେ ଗୁଞ୍ଚିଲ ହୋ। ହଏ। ଚୁମା ଦେମି ତୋର ଥରକେ ଥର। ଏହେ, ବଗବାହାରି ବଡ଼ାଲିଆ। ହଁ, ହଁ। ବାଗବାହାରି ରୁଗଡ଼ି ପାଲି। ହଏ। ମେକା ପତର କଲା। ସତେ? ବାଗବାହାରି ଲୁଗଡ଼ି ପାଲି। ହଁ, ହଁ। ମେକା ପତର କଲା। ହଏ। ଇ ବୟସେ ଘତା ନାଇଁ ହଏ ଗୋ ମାଡ଼ି। ହଁ। କେତେ ହେସୁ ଗୁଲଗୁଲା। ହେଥିର୍ ଲାଗି ତମର ବହୁ ଗୁରା କହୁଛନ୍ ଯେ ବିହା କରିଦେମୁ ରେ ନନୀ, ବିହା କରିଦେମୁ, ହେତେ ନାଇଁ ହବା ବୋଲୁଛନ୍। ପିଲା ବି ଖୋଜି ଦେଇଛନ୍। ମୁଇଁ କାଁ ହେଲା ନାଇଁ ବିହା ଜାନିଛୁ? ଇମାନେ ଶୁଇଛନ୍, କିଏ ଦେଖବା ମୋର୍ ବିହା? ଏ ରେ ତୋର ଶାଶୁ। ପିଲା ଦେଖ ଗୋ, ପିଲାକେ ଦେଖ। ଆଗୋ ନିନି। କାଁ ହେଲା? ହେ ଦେଖ, ପିଲା ଠିଆ ହେଲେ ନ। କେନ୍ଟା? ହେଟା ନାଇଁ କାଁ ଗୋ, ପିଲା ଠିଆ ହେଲେ ନ। ମା, ଇଟା ସେ ପିଲା। ଏ ମା, ହାରେ ଯେ ପସନ୍ଦ ନାଇଁ ଲାଗୁଛେ। ଇ ଫାଲେ ଗୁଟେ ବାତ୍ ଆର୍ ଇ ଫାଲେ ଗୁଟେ ବାତ୍। ଭଲ୍। ମାମୁଁ ଗୁଆ। ପିଲା କିଛିଥିରେ ଅଭାବ ନାଇଁ ନ ଗୋ ମାମୁଁ। ଏ ମାନେ କହନ, ଚାରଟା ଟ୍ରାକ୍ଟର। ହେ। ଆର୍ ସେ ଡିସ୍ ବି ତିନଟା ରଖିଛେ। ଜେସିବି ଗୋ ମାମୁଁ। ହଁ ଗୋ, ଡେସବି ବୋଲସି ମୁଇଁ ମା। ଜେସିବି। ଜେସିବି। ହଁ। ଏ ମା, ଓ ମା। ସେ ପିଲା ହର୍ ଗାଡ଼ି ମଟର ସୁନା ରୂପା ସବୁ ରଖିଛେ। ତୁମର ଲାଗି ରାନୀ ହାର ଗଢ଼ି ରଖିଛେ, ନୂଆ କରି ଗଢ଼ିଛେ। ଗାଡ଼ି ମଟର ସୁନା ରୂପା ସବୁ ରଖିଛେ। ତୁମର ଲାଗି ରାନୀ ହାର ଗଢ଼ି ରଖିଛେ, ନୂଆ କରି ଗଢ଼ିଛେ। ମାମୁଁ, ସେ ପୈରବନ୍ଧର ପିଲା କାଁ ବୋଲୁଛନ୍ ଜାଣିଛ? ବାବା! ମା, ମତେ ଆଘରୁ ନାଇଁ କହତୁ କାଁ ରେ ମା? ମାମୁଁ। ଖାଲି କିଛି ନାଇଁ, ନାଁଟା ଟିକେ କହିଦେ ବୋଲେ ମା। ସତେ, ହର୍ କହୁଛେ ବିହା ହେଇ ନେବ ତାକର ଘର। ସୁଖେ ରହେବ ବନି ଚିନ୍ତା ନାଇଁ କର। କହୁଛେ ବିହା ହେଇ ନେବ ତାକର ଘର। ସୁଖେ ରହେବ ବନି ଚିନ୍ତା ନାଇଁ କର। ପିଲାର ଗୁରୁରୁ ମୁଡ଼କେ, ହେ ପିଲାର ଗୁରୁରୁ ମୁଡ଼କେ, ହେ ପିଲାର ଗୁରୁରୁ ମୁଡ଼କେ ସାଜି ଯାଉଛେ। ମାମୁଁ, ଇ ମୋର୍ ଦାଦା ଠିକ୍ କରିଛନ୍। ଦାଦା ବୋଲୁଛନ୍, ଇଟା ତୁମର ଜୁଏଁ ପିଲା ଫେର୍ ନୁହେଁ ତ? ମାମୁଁ, ଆରେ ବନି ଶୁନବ ବଏଲେ କହେମି କଥାଟେ। ହଇଲା ବନି, ମୋର୍ କେହେ ବନି, ମୋର୍ ସୁନ୍ଦରୀ ବନି ଶୁନବ ବଏଲେ କହେମି କଥାଟେ। ଏ ରେ! ମାଖନ ପତର ତଲକେ। ଏ ହେ, ମାଖନ ପତର ଖସଖସିଆ। ମିର୍ଚା ପତର ମାନେ। କେ ରେ, ମାଖନ ପତର ଖସଖସିଆ। ହଁ, ହଁ। ମିର୍ଚା ପତର ମାନେ। ସତେ? ବାଉଁଶ ପତର ଠିଆ ଠିଆ ହଏ ଗୋ ମାରି। ହଏ। ମଲମଲଉଛୁ କେତେ। ସତେ କେଁ? ହଏ ଗୋ ଭୁଇଁ। ହଁ। ସୁକା ଭୁଇଁ। ହଏ। ଚାଲୁଛୁ କାଁ ଲଇଁ ଲଇଁ? ଏ ହେ! ହଏ ଗୋ ନନି ଉନା। ହଁ। ଏ ନନି ଉନା। ହଏ। ଯେନ୍ ଦିନ ତୁଇ ବାସି ଭାତ ଖାଇଲୁ, ଯେନ୍ ଦିନ ତୁଇ ବାସି ଭାତ ଖାଇଲୁ, ହଏ। ତତେ ହେଇଛେ ଚୁନା। ସତେ କେଁ? ତାର ସାଙ୍ଗେ କାଁ ଭୁଇଲି। ହଁ, ହଁ। ପିଏଇ ଦେମି 3 ଦିନ। ସତେ? ଏ ହେ! ବାରିଆଡ଼େ ବଙ୍ଗଲା କୁସେ। ହଁ, ହଁ। ଏ ବାରିଆଡ଼େ ବଙ୍ଗଲା କୁସେ। ହଏ। ମନ କଲେ କାଁ ଖାଏସୁ। ସତେ? ଦୁକାନଟା ମନ ଲାଗୁଛେ। ହଁ। ଏ ମା, ଘରଟା ପରଛା ଫିକି ଦେସୁ। ହେତି ଲାଗି ପୈରବନ୍ଧକେ ବସରା ହଉଛୁ। ହଏ। ହେ ନନି, ହେନ୍ତା ହେଲେ ଯିମା ନ ଲୋ ବନି, ବନେରା ଥେଲାନ।